ບັດນີ້ ເພິ່ນຄິດ ນອນບໍ່ຫຼັບເລີຍ. ແມ່ນ. ມັນຊິໄດ້ເງິນໃສກິນ ມັນຊິໄດ້ເງິນໃສ ແມ່ນ ຢູ່ ມັນຊິໄດ້ເງິນແບບ ເງິນໃສໃຊ້. ດີບໍ່ດີໄປຢືມຄົນອື່ນມາໃຫ້ເຮົາອີກ. ແລ້ວຈຸດພີກອະ ວັນນັ້ນນະ ທີ່ກັບມາຂອນແກ່ນນະ ຂີ່ລົດມາ ຂັບມໍໄຊມາ ແລ້ວເຂົາຮ້ອງໄຫ້ມາດ້ວຍນະ ຄືອະໄລຮູ້ໄໝ? ຍາຍນະ ເອົາເງິນເດືອນຜູ້ເຖົ້າແໝ ເງິນເດືອນຜູ້ເຖົ້າກັບຜົວລາວ ໃຫ້ 1,000. ໂອ້. ຂ້ອຍຂີ່ລົດມໍໄຊມາ ຄືຕອນຢູ່ໜ້າ ນ້ຳຕາໄຫຼເລີຍ. ຕອນຢູ່ໜ້າລາວນີ້ຄືແບບ ຄືຂ້ອຍອະລ່າເລີງນະ ແບບ ເອົ້າ ເອົາມາໃຫ້ຫຍັງ ມີຢູ່ແໝ ບໍ່ອຶດດອກເງິນອັນຫຍັງຊີ້ນະ ເອົາໄປໂລດໄວ້ແຕ່ໃຊ້. ແລ້ວບັດນີ້ ເຈົ້າໄດ້ເງິນມາແຕ່ໃສນີ້ແມ່ ກໍເລີຍວ່າຊີ້ດອກ ກໍເງິນເດືອນຜູ້ເຖົ້ານັ້ນລະແມ່ ເກັບໄວ້ໃຫ້ມຶງຮຽນ. ໂອ້. ຂ້ອຍຂີ່ລົດມາ ຂ້ອຍກໍແບບນ້ຳຕາຫົງໜ່ວຍແບບ ປາດ. ເອົາ ຂ້ອຍຟັງຂ້ອຍກໍຊິໄຫ້. ກ່ອນນັ້ນຄືທໍ້ມາກເລີຍນະ ພີ່ຊອບ ແບບໄມ່ເອົາແລ້ວອະ ແບບມັນເໜື່ອຍມາກ ການທີ່ແບບວ່າເຮົາຕ້ອງໄປຮຽນດ້ວຍ ທຳງານໄປດ້ວຍ ອະໄລຢ່າງເງີ້ຍ. ແບບພໍເຮົາກັບບ້ານໄປ ລາວກໍເອົາເງິນເດືອນຜູ້ເຖົ້າໃຫ້ ແລ້ວແບບຂີ່ລົດມາກໍ ໂອ້ຍ ເພິ່ນຢາກໃຫ້ກູຮຽນຂະໜາດນີ້ເລີຍບໍ ຈັ່ງຊີ້ແໝ. ຂະໜາດເງິນເດືອນຜູ້ເຖົ້າລາວກໍຍັງແບບເອົາມາໃຫ້ ເຮົາກໍເລີຍແບບ ໃນເມື່ອແບບເພິ່ນຢາກເຫັນຄວາມສຳເລັດເຮົາ ເພິ່ນແບບຢາກໃຫ້ເຮົາປະສົບຄວາມສຳເລັດ ຢາກໃຫ້ເຮົາຮຽນຈົບ ເຮົາກໍເລີຍແບບຫຼັງຈາກນັ້ນມາກໍແບບທຳງານຢ່າງດຽວເລີຍ. ທຳງານຢ່າງດຽວ ປິດເທີມຢ່າງເງີ້ຍ ໄປທຳງານເຊັນທຣັນ ໄປທຳງານສະເວັນເຊັນ ໄປຂາຍຂອງຢູ່ຊັອບເສື້ອຜ້າ ໄປໝົດ. ຢູ່ຕົ້ນຕານນີ້ ເຄສໂທລະສັບ ຮ້ານຂາຍເສື້ອຜ້າ ຮ້ານຂາຍສ້ອຍ ຮ້ານຂາຍພວກນ້ຳຫອມອາໂຣມາ ຊົ່ວຂ້ອຍຊິຈົບໄດ້ ຂ້ອຍເຮັດເກືອບສູ່ຮ້ານ. ແມ່ນ ຊົ່ວຊິຈົບໄດ້ ເຮັດ ທຳເກືອບທຸກຮ້ານ ແລ້ວກໍສາມາດພູດໄດ້ເຕັມປາກເລີຍວ່າ ຕັ້ງແຕ່ຮຽນປີ 1 ຈົນຈົບເນີ້ຍ ບໍ່ໄດ້ຂໍເງິນຜູ້ໃດເລີຍ. ໂອ້ຍ ເກັ່ງ.